གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པའི། གོ་ཏམ་དེ་ལ་ཕྱག་འཚལ་བསྟོད། དེ་ནས་ད་དེ་རིང་ལ་དྭགས་ཀྱི་དེ་ནས་ཚོགས་པ་སོ་སོ་ན་བཞུགས་པའི་དེ་ནས་རིན་པོ་ཆེ་ལྷན་རྒྱས་དང་། དེ་ནས་མཁས་དབང་དགེ་བའི་བཤེས་གཉེན་ལྷན་རྒྱས། དེ་ནས་དམིགས་བསལ་དེ་ནས་ཆོས་ལ་དོན་གཉེར་མཛད་མཁན་ནི་དེ་ནས་སྐྱ་སེར་ཕོ་མོ་ཨ་ཞང་ཨ་ནེ་ཚ་བོ་ཚ་མོ། དེ་ནས་ཆོས་གྲོགས་ཚང་མ་ལ་དེ་རིང་སྔ་ཏོག་གི་དེ་ནས་ཁམས་བདེ་དང་བཀྲ་ཤིས་བདེ་ལེགས་ཞུ། དེ་ནས་ད་དེ་རིང་ང་དང་དེ་ནས་སྤྱོད་འཇུག་གི་དོན་དག་ཞུ་ཅེས་པོ་ཅི་ཡིན་ནོག་ཟེར་ན། དེ་ནས་མདང་ལེའུ་དང་པོ་ནས་གཉིས་པ་གསུམ་པ་བཞི་པ་ཚུགས་པ་དེ་ནས་ཨི་ཟུག་ཨི་ཟུག་ཞིག་དོན་དག་རྡོག་རྡོག་ཅིག་བསྟན་ཏེ་ནོག་ཟེར་ངེད་ཅག་ལ་དེ་ནས་མཚམས་སྦྱར་ཙོགས་ཤིག་ཞུས་ཏེ་ནོག་ཧ་ལེ། ད་དེ་རིང་དེ་ནས་ཅི་ཞུ་ཅེས་ནོག་ཟེར་ན་ད་ལེའུ་བཞི་པའི་འགོ་ནས་ཞུ་ཅེས་ཡིན། དེ་ཡང་ཅི་ནོག་ཟེར་ན། དེ་ནས་ང་དང་དུས་རྒྱུན་དུ་ཞལ་ནས་འདོན་ཏེ་ཅེས་འདོན་ཅེས་འདོན་ནས་བཞུགས་ཏེ་ནོག་པ། ཚང་མས་དེ་ནས་བྱང་ཆུབ་སེམས་བསྐྱེད་རིན་པོ་ཆེ། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པ་ཡང་། གོང་ནས་གོང་དུ་འཕེལ་བར་ཤོག་ཟེར་མཁན་ནི་ཚིག་པོ་དེ་ནས་ཚང་མས་དེ་ནས་བློ་ལ་མ་ཐོན་པ་ཞིག་མེད་དེ་ནོག་ཧ་ལེ། ཚང་མས་དེ་ནས་དེ་འདོན་ནས་མཛད་དེ་ནོག། ད་དོན་དག་དེ་སྙིང་པོ་ཅི་ནོག་ཟེར་ན་དེ་འདྲ་བའི་ཚིགས་བཅད་གཅིག་པོ་དེ་ནས་ནང་ལ་རྒྱལ་སྲས་ཆེན་པོ་ཞི་བ་ལྷས་མཛད་པའི་དེ་ནས་སྤྱོད་འཇུག་གི་དོན་དག་པོ་སོན་ཏེ་དེ་ཚིགས་བཅད་གཅིག་པོའི་ནང་ལ་ཆུད་དེ་ཡོད་པ་ཡ། དེའུ་སོང་པས་དེ་ནས་ཡའི་ལྟག་ལ་ལེའུ་གསུམ། བྱང་ཆུབ་སེམས་ཀྱི་ཕན་ཡོན་བསྟན་པའི་ལེའུ་དང་། གཉིས་པ་དེ་ནས་བཤགས་པའི་ལེའུ་དང་། གསུམ་པ་བྱང་ཆུབ་ཀྱི་སེམས་བཟུང་བའི་ལེའུ་ཟེར་ལེའུ་གསུམ་སོང་ག་ཧ་ལེ། དེའུ་ཅི་བསྟན་ཏེ་ནོག་ཟེར་ན། དེ་བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། འོ་དེ་བར་དོན་དག་པོ་སོང་སྟེ་ནོག། ཅི་ནོག་ཟེར་ན་དེ་ནས་སོ་སོའི་རྒྱུད་ལ་དེ་ནས་བྱང་ཆུབ་ཀྱི་སེམས་སྔོན་ལ་མ་སྐྱེས་པ་རྣམས་སྐྱེ་གྱུར་ཅིག། ད་དོན་དག་ལ་བྱང་ཆུབ་ཀྱི་སེམས་ཀྱི་ཕན་ཡོན་དང་དེ་ནས་སྡིག་པ་ཚང་མ་བཤགས། ཚོགས་རླབས་ཆེན་པོ་བསགས། དེ་ལ་བརྟེན་ནས་དེ་ནས་བྱང་ཆུབ་ཀྱི་སེམས་རྒྱུད་ལ་སྐྱེས་ཚར་ཏེ་ནོག་ཟེར་ནོག། དེ་ཚུགས་པ་ད་ང་དང་རྒྱུད་ལ་སྐྱེས་ཡིན་ནོ་མི་ཟེར་མ་ནོག་ཧེ། ངས་ཚིག་པའི་དོན་དག་པོ་ཉིད་ཅང་ལ་ཞུས་ནོག་པ། ད་དེ་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་གཉིས། སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་གཉིས། དེ་ནས་རྒྱུད་ལ་སྐྱེས་ཚར་རེ་མཇུག་ལ། ད་ཡིན་ནི་བག་ཡོད་བསྟན་པའི་ལེའུ་བོ་ཅི་བསྟན་ཏེ་ནོག་ཟེར་ན། དེ་རྒྱུད་ལ་སྐྱེས་པའི་བྱང་ཆུབ་ཀྱི་སེམས་པོ་དེ་ནས་མ་ཉམས་པར་རྒྱུན་བསྐྱངས་ནས་དེ་ནས་ང་དང་ཅ་ལག་དང་མ་སོང་ན་དེ་ནས་བདག་པོ་བདེ་མོ་ཅིག་རྒྱག་དགོས་ཟེར་ན་ཡིན་ནོ་ཟེར། འོ་དེ་ཟེར་ཏེ་ནོག་ཡ། དེ་ནས་དེ་ཡང་ཨི་ཟུག་ཡིན་ནོག། ད་སྤྱོད་འཇུག་ལེའུ་བཞི་པའི་དེ་ནས་དབུ་ལ། རྒྱལ་བའི་སྲས་ཀྱིས་དེ་ལྟ་བུར། བྱང་ཆུབ་སེམས་རབ་བརྟན་བཟུང་ནས། གཡེལ་བ་མེད་པར་རྟག་ཏུ་ཡང་། བསླབ་ལས་མི་འདའ་འབད་པར་བྱ། གསུངས་འདུག། འོ་དེ་མ་ཨི་ཟུག་དེ་ནས་ཚིག་བདེ་མོ་བྱིན་རླབས་ཅན་ཧ་ལེ། རྒྱལ་བའི་སྲས་ཀྱིས་དེ་ལྟ་བུར། རྒྱལ་བའི་སྲས་ཟེར་ན་དེ་ནས་མདང་ཞུས་ཙོགས། དེ་ནས་བྱང་ཆུབ་སེམས་དཔའི་མཚན་ཡིན་ནོག། བྱང་ཆུབ་སེམས་དཔའ་ཀུན་ནི་མིང་ལ་རྒྱལ་བའི་སྲས་ཞུས་ནོག། རྒྱལ་བའི་སྲས་ཞུ་དགོས་ཟེར་བ་ཅི་ནོག་ཟེར་ན། དེ་ནས་རྒྱལ་བ་ཟེར་ན། དེ་ནས་སངས་རྒྱས་ལ་ཞུས་ནོག་པོ། དེ་ནས་ང་དང་དེ་ནས་བསྟན་པ་འདིའི་དབང་དུ་བྱས་ན་རྒྱལ་བ་དེ་དེ་ནས་བདག་ཅག་སྟོན་པ་ལ་གོ་དགོས་ཏེ་ནོག། དེ་ནས་བྱང་ཆུབ་སེམས་དཔའ་ཚང་མ་དེ་ནས་ཅི་ནོག་ཟེར་ན་རྒྱལ་བ་བདག་ཅག་གི་སྟོན་པའི་སྲས། ཡང་ན་རྒྱལ་བ་ཀུན་གྱི་སྲས། ང་དང་དེ་ནས་འཇིག་རྟེན་ན་རྒྱལ་པོའི་ཕྲུ་གུ་ལ་རྒྱལ་པོའི་སྲས་ཟེར་ནོག་པ། འོ་དེ་ག་ཙོགས་སེ་བྱང་ཆུབ་སེམས་དཔའ་ཚང་མ་རྒྱལ་བའི་སྲས་ཟེར་དགོས་ཤེས་པོ། དེ་ནས་སངས་རྒྱས་ཀྱིས་གསུངས་པའི་གསུང་རབ་པའི་དོན་དག་པོ་ཚང་མ་ཉམས་སུ་ལེན་ཏེ། དེ་ནས་བྱང་ཆུབ་སེམས་དཔའ་གྱུར་ཏེ་ཡིན་ནོག་པ། དེ་གྱུར་པའི་སང་ན་རྒྱལ་བའི་སྲས་ཟེར་ཏེ་ནོག་ཡ། འོ་དེ་རྒྱལ་བའི་སྲས་ཀྱིས་དེ་ལྟ་བུར་བྱང་ཆུབ་སེམས་རབ་བརྟན་བཟུང་ནས། དེ་ནས་ལེའུ་གསུམ་པའི་ནང་ལ་བྱང་ཆུབ་ཀྱི་སེམས་བཟུང་བའི་ལེའུ་ཟེར་མཚན་ཁོ་རང་དེ་ཡིན་པས་སང་ན། དེ་ལེའུ་གསུམ་པའི་སྐབས་སུ་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་གཉིས་པོ་རྒྱུད་ལ་སྐྱེད་བྱེད་རིམ་པ་བསྟན་ཏེ་ནོག་པ། ད་དེ་ཟུག་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་གཉིས་པོ་རྒྱུད་ལ་སྐྱེས་ཏེ་ཕན་ནི་མ་ནོག། བྱང་ཆུབ་སེམས་རབ་བརྟན་བཟུང་ནས། གཡེལ་བ་མེད་པར་རྟག་ཏུ་བསླབ་ལ་མི་འདའ་འབད་པར་བྱ་ཟེར་ཏེ། དེ་ནས་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱིས་བསླབ་བྱའི་རིམ་པ་བྱེད་དགོས། ཧ་ལས་བསླབ་བྱའི་རིམ་པ་ཟེར་ན་དེ་ནས་ཉམས་སུ་ལེན་བྱའི་རིམ་པ། དེ་ཉམས་སུ་ལེན་བྱའི་རིམ་པའོ་ཁོ་ཏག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 ་རྒྱུད་ལ་དེ་ནས་འཆུག་པ་མེད་པར་བསྟེན་དགོས་ཏེ་ཡིན་ནོག་ཟེར་ཏེ་ནོག་ཡ། བསླབ་ལ་མི་འདའ་འབད་པར་བྱ་ཟེར། འབད་རྩོལ་ཆེན་མོ་བྱེད་པའི་སྒོ་ནས་དེ་བཅོ་དགོས་ཏེ་ནོག། དེ་མེད་ན་ཡང་ཁོ་བྱང་ཆུབ་ཀྱི་སེམས་ཟེར་མཁན་པོ་ཅི་ཆགས་པ་ཟེར་ན་རྒྱུད་ལ་སྐྱེས་ན་དེ་ནས་ཁོ་ཉམས་ཆ་ཟེར་བ་ཡང་ཉམས་ཆ་ཅེས་ཡོད་པ། བྱང་ཆུབ་ཀྱི་སེམས་རྒྱུད་ལ་སྐྱེས་ནས་ཉམས་བཅུག་མཁན་གཙོ་བོ་དེ་ཅི་ཡིན་ནོག་ཟེར་ན་དེ་ནི་རང་གཅེས་འཛིན་གྱི་བློ་ཞིག་ནོག། རང་གཅེས་འཛིན་གྱི་བློ། བྱང་ཆུབ་སེམས་ཀྱི་རྒྱུད་ལ་སྐྱེས་སོང་ན་དེ་ནས་གཞན་ཁོ་ནས་གཞན་དོན་ཁོ་རང་བསམ་བློ་འཁོར་ཤེས་མ་ནི་དེ་ནས་དག་ས་ང་དང་ཚོ་དེ་ནས་སོ་སོའི་གཅིག་པོའི་དེ་ནས་སྐྱིད་པོ་དང་བདེ་མོ་དང་དེ་གཅིག་པོ་ཅོ་ཅེས་བསམ་བློ་མ་ནི་འཁོར་རེ་མེད་དེ་ཡིན་ནོག། བྱང་ཆུབ་སེམས་དཔའ་ཀུན་ལ། ང་དང་ཅི་ཡོད་ག་ཟེར་ན་སྔ་ཐོག་ལངས་པས་ནི་དེ་ནི་ཕི་ཏོག་ཉལ་ཉལ་ཚུགས་པ། ཧ་ལས་ཉལ་ཉལ་ཚུགས་པ་དེ་ནི་སོ་སོའི་དོན་དག་ཅོ་ཅེས་ཁོ་རང་བསམ་བློ་མ་ནི་ཡོད་མེད་དེ་ཡིན་ནོག་པ། ད་དེ་རི་རྩིས་པའི་རྒྱ་ཁྱེར་ཏེ་བཏང་ན་སོ་སོའི་དེ་ནི་ཕྲུ་གུ་དང་སོ་སོའི་ཉེ་འབྲེལ་དང་འོ་དེ་ཟུག་ཞིག་ལ་དེ་ནི་ཕན་ཐོགས་ཅོ་ཅེས་བསམ་བློ་མ་ནི་དེ་ལས་གཞན་པའི་སེམས་ཅན་ཐམས་ཅད་ཟེར་མཁན་དེ་ང་དང་སེམས་ན་དག་ས་མ་ནི་ཁ་ནས་ཟེར་ད་ཟེར་རེ་ཡིན་ནོག། ད་སེམས་ནང་ལ་མ་ནི་ཁུར་ཁུར་དེ་ཡིན་ནོག་ཟེར་ན་ཁུར་བོ་མ་ནི་ཁྱེར་ཏེ་མེད་དེ་ཡིན་ནོག། ད་རུང་ཟུར་ཅིག་ཡང་ཁྱེར་ཏེ་མེད་དེ་ཡིན་ནོག། སྨོན་ལམ་ང་དང་དག་ས་ཅོ་ཅེས་སུ་མ་ནི་སྨོན་ལམ་ཙོགས་ཤིག་ཡིན་ནོག་ཡ། སྨོན་ལམ་ཙོགས་ཤིག་སྒང་ལ་ཨི་ཟུག་ཅིག་འདུག་ཟེར་ནོག། དེ་སོང་པས་ད་དེ་ནས་བྱང་ཆུབ་ཀྱི་སེམས་གཉིས་དོན་དག་རྒྱུད་ལ་སྐྱེས་པའི་སྟེང་ནས་བྱང་ཆུབ་སེམས་དཔའི་དེ་ནས་བསླབ་བྱ་ཉམས་སུ་ལེན་དགོས་ཤེས་པ་དེ་ཚང་མ་ཏན་ཏན་ཏིག་ཏིག་བཅོས་ཏེ་དེ་ནས་འཐུས་ཤོར་མེད་པར་ཉམས་སུ་ལེན་དགོས་དེ་ཡིན་ནོག་ཟེར་ནོག། ད་ཉམས་སུ་ལེན་བྱའི་རིམ་པ་ལ་ག་ཟུག་ཆ་ནོག་ཟེར་ན། མི་མཐུན་བྱང་ཆུབ་སེམས་ཀྱི་སྡོམ་པའི་མི་མཐུན་ཕྱོགས་ག་ཟུག་ག་ཟུག་འདུག། མི་དགོས་ཤེས་སྤང་དགོས་ཤེས། བྱང་ཆུབ་སེམས་དཔའ་མི་དགོས་ཤེས་སྤང་དགོས་ཤེས་དེ་ཚང་མ་ངོ་ཤེས་ནས་སྤང་དགོས་ཤེས་དང་། དེ་ནས་མཐུན་ཕྱོགས་དེ་ནས་སྦྱིན་པ་དང་ཚུལ་ཁྲིམས་དང་བཟོད་པ་དང་བརྩོན་འགྲུས་དང་བསམ་གཏན་དང་ཤེས་རབ། འོ་དེ་ཟུག་སྦྱིན་སོགས་ཕར་ཕྱིན་དྲུག་གི་ཉམས་ལེན་དང་། དེ་ག་རྫོགས་སེ་དེ་ནས་བསྡུ་བཞིའི་ཉམས་ལེན་ཟེར་ན་བོ་འཁོར་བ་སྤྱི་དང་སྙན་པར་སྨྲ་བ་དང་། འཇིག་རྟེན་དོན་དང་གདུལ་བྱའི་དོན་ལ་སོགས། བསྡུ་བའི་དངོས་པོ་བཞི་ཡི་དཔལ་འབྱོར་གྱིས། གཞན་དོན་ལྷུར་མཛད་ཁྱོད་ལ་གསོལ་བ་འདེབས། ཞེས་གསུངས་པ་ནང་བཞིན་དེ་ནས་བསྡུ་བ་བཞིའི་དངོས་པོ་ཟེར་རེ་བ། འོ་དེ་ཟུག་གི་དེ་ནས་དོན་དག་ལ་བྱང་ཆུབ་སེམས་དཔའི་དེ་ནས་མི་མཐུན་ཕྱོགས་ལ་ཅི་ཡོད་ག་ཟེར་ན། རྩ་ལྟུང་18དང་ཉེས་བྱས་46ཟེར། འོ་དེ་ནོག་རྩ་ལྟུང་18ཟེར། བྱང་ཆུབ་ཀྱི་སེམས་ཀྱི་སྡོམ་པ་ཞིག་ཁས་ལེན་ནས། དེ་ནས་ཏག་ཏག་མ་སྲུང་ན། རྩ་ལྟུང་18གང་རུང་ཞིག་འགོས་ཡོང་ན་དེ་ནས་བྱང་ཆུབ་སེམས་དཔའི་སྡོམ་པ་ཉམས་ཆག་གོ་ཟེར་ནོག་ཡ། འོ་དེ་ཡིན་ནོག་མི་མཐུན་ཕྱོགས་ངོ་ཤེས་པའི་སྒོ་ནས་དེ་ཟུག་ཏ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 ག་སྲུང་དགོས་དེ་ཡིན་ནོག་ཟེར། ཁྱེད་ད་འོ་དེ་ཟུག་ཡིན་ནོག་ད་ཁག་ཆེ་ཤོས་པོ་ཅི་ནོག་ཟེར་ན། བྱང་ཆུབ་སེམས་དཔའི་དེ་ནས་དག་ས་བསླབ་བྱའི་སྙིང་པོའི་ནང་ལ། རང་གཅེས་འཛིན་ཟེར་ན་སོ་སོ་སྐྱིད་པོ་དང་སོ་སོ་གཅིག་པོ་སྐྱིད་པོ་ཡོང་ཅེས་དང་སོ་སོ་གཅིག་པོ་བདེ་མོ་བསྡད་ཅེས་དང་འོ་དེ་ཟུག་བསམ་བློ་གཅིག་པོ་བཏང་ངེ་མ་ནོག་ཟེར་ནོག་དེ་མ་ནི། དེ་ཟུག་བསམ་བློ་བཏང་ཅེས་ཅན་ཐེག་པ་ཆེན་པོའི་ཆོས་བྱེད་མཁན་ཡིན་ན་དེ་ནི་དཔེ་དེ་ཅི་ཟེར་ནོག་མི་དེ་བསམ་བློ་བཏང་མ་ཤེས་མཁན་ངན་པ་མ་རབས་ཙོགས་སོང་ཟེར་ནོག་ཟེར་ནོག་འོ་དེ་ཅང་རང་གཅེས་འཛིན་གྱི་བློ་དེ་བོར་ཏེ་ཅི་དགོས་ཟེར་ནོག་ཟེར་ན་གཞན་གཅེས་འཛིན། གཞན་གཅེས་འཛིན་ཟེར་ན་སོ་སོ་ལས་གཞན་པའི་སེམས་ཅན་གཞན་པ་ཅི་དང་ཅི་ཞིག་ན་མིས་མཚོན་པའི་དུད་འགྲོ་བ་ལང་ཐ་ན་དེ་ནས་འབུ་སྲིན་ཚུན་ཆད་ཅི་དང་ཅི་ནས་དེ་ཚང་མ་བདེ་བ་ཞིག་བྱུང་ན་དེ་ཚང་མ་སྐྱིད་པོ་ཞིག་བྱུང་ན་ཟེར་དེ་ཟུག་བསམ་བློ་དུས་རྒྱུན་དུ་ཁུར་དགོས་ཤོག་དེ་ནས་ཁག་ཆེ་ཤོས་ཆ་ནོག་ཡ། དེ་ཟུག་བྱས་ན་དེ་ནས་བདེན་པ་རང་དེ་ནས་ཀུ་ལེ་ཀུ་ལེ་ང་དང་རྒྱུད་ལ་དེ་ནས་བྱང་ཆུབ་ཀྱི་སེམས་ཀྱི་དེ་ནས་བག་ཆགས་བོར་ཏེ། དེ་ནས་སྐྱེ་བ་ནས་སྐྱེ་བ་བརྒྱུད་དེ་དེ་ནས་བྱང་ཆུབ་སེམས་དཔའ་ཞིག་ལ་འགྱུར་ཤེས་གོ། ལམ་སང་དེ་ནས་བྱང་ཆུབ་སེམས་མཆོག་རིན་པོ་ཆེ་ཟེར་མཁན་ཚོ་ཚིག་གཅིག་སྨོན་ལམ་ཞིག་སྐྱོར་རེ་བྱང་ཆུབ་སེམས་དཔའ་ལམ་སང་འགྱུར་རེ་ནོག་ཟེར་དེ་འགྱུར་ཤེས་མེད་མེད་དེ་ནོག་བྱང་ཆུབ་སེམས་དཔའ་འགྱུར་རེ་ལ་བྱང་ཆུབ་སེམས་དཔའི་བསླབ་བྱ་ཚང་མ་ཏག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 ་ཁས་ལེན་ཏེ། སྤང་དགོས་ཤེས་ཚང་མ་སྤང་། སྲུང་དགོས་ཤེས་ཚང་མ་སྲུང་ན། དེ་ནས་བདེན་པ་རང་བྱང་ཆུབ་སེམས་དཔའ་ཟེར་མཁན་པོ་དེ་ཟུག་ཞིག་འགྱུར་ཤེས་ནོག་ཡ། འོ་དེ་སོང་པས་ད་ད་ས་ཚིག་གཅིག་དོན་དག་པོ་དེ་ཟུག་ཞིག་ནོག་དེ་སོང་པས་དེ་རིང་ང་ཡང་དེ་ནས་ ང་ཏོ་ནི་ད་ཉི་མ་གང་པོ་དུ་ཟུག་ལས་ཁག་ཅན་ཞིག་རག་སྟེ་སོང་པའི་ད་ས་ང་ཏོ་ནི་ཟུག་ཞུས་ཏེ་ཕུད་བཏང་སྟེ་ཡིན། དེ་ནས་ཉི་ཡང་ཚོགས་པ་སོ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 ་ལ་དེ་ནས་ག་རི་བདུན་པའི་ཀ་བཀྲམ་མཛད་ན་འགྲིག་སྟེ་ཡིན་ནོ། ཅང་མེད་ཁག་ལས་ཁོ་བརྒྱད་པ་ཙམ་ཞིག་ག་བཀྲམ་ན། འོ་དེ་ཟུག་ཡིན་ནོ་ཡ། འོ་ཐུགས་རྗེ་ཆེ། དེ་རིང་གི་དོན་དག་པོ་དེ་ཟུག་ཞིག་ཡིན།